ຶງຂຶ້ນໃສ່ເຂົາເລີຍ ດ່າເຂົາເລີຍ ເຫັນບໍ່ນະ? ຊັ້ນແລ້ວ ຄືວ່າ ໂອ້ຍ ດີໃຈເດ້ ຊ່ອຍຂ້ອຍແດ່ ຊ່ອຍຂ້ອຍແດ່ ບໍ່ມີ ເປັນຈັ່ງຊັ້ນອີ່ຫຼີ ນັ້ນແຫຼະນິໄສ ຫຼາຍຊາດໂພດດອກ ແຕ່ຊິເວົ້າວ່າມັນເວົ້າບໍ່ເບິດດອກຂອງເພິ່ນນັ້ນນະ ເອົາມາທຽບໃຫ້ຟັງ ເລີ່ມຈາກຄົນຄົນດຽວ ເພິ່ນເອົາຊີວິດແລກມາ ກວ່າຊິໄດ້ຄວາມຈິງ ພະສັດທຳຄືຄວາມຈິງ ເອົາຊີວິດແລກມາທຸກພົບຊາດ ຈົນມາຊາດສຸດທ້າຍກໍຍັງເອົາຊີວິດແລກຢູ່ຄືເກົ່າ. ເລີ່ມຈາກຄົນຜູ້ໜຶ່ງ ເກີດຈົນໄດ້ຮັບພຸດທະທຳນາຍແລ້ວ ອື່ນໆຈັ່ງຄ່ອຍມາລວມກັນ. ອັນນັ້ນຈຶ່ງບອກວ່າແຕ່ລະຄົນເດີ ໃຫ້ເຮົາສະໝັກສະໝານສາມັກຄີກັນ. ຄວາມສາມັກຄີກັນສາມາດສ້າງໄດ້ທຸກຢ່າງ, ສ້າງພຸດທະສາສະໜາກໍໄດ້ ແຕ່ອາໄສຄວາມຮັກ ແມ່ນບໍ່ລະ? ອາໄສຄວາມຮັກ. ເພາະຊັ້ນ ຕອນເພິ່ນກໍບໍ່ໄດ້ເທດວ່າກາມະໂທດເລີຍທີດຽວເດ້ ເພິ່ນເອີ້ນກາມະຄຸນກ່ອນເນາະ. ຖ້າເຮັດເປັນຄຸນມັນກໍເປັນ, ຖ້າເຮັດເປັນໂທດມັນກໍເປັນ.